जलिकला सल्दी गोटे नुआ ब्लॉग रे आपण माने खुशी मु भी खुशी आज ब्लॉग टी मु देखंतु पूरा 6:15 बहुत लेट रे स्टार्ट करछि तो कम पाए हम मामू अछु टिके आइको देह करथला जो बोलती पड़े एटे देखंतु मामा बसचंती मामा में काई आइजु जो आईर देह भल नଥିଲା माई सांग सांग फोन कर कहला कि माईर देह भल नहीं तो साउंड पकड़ आईर देह भल नଥିଲା माई सांग सांग फोन करगलु आम जल्दी आसलु देखा ता देह पढ़ी जाए समस्त बाहर बाहर देते आम कमी रही था आम से पड़े आस देखा आज ब्लॉग टी यू घर आरंभ करुच्ची मो पुआ देख सेपटे घर भाग पढ़ा हो बो भी शोची तार देहटा तार पूरा सीरीयस देखा देखो टाइम बहुत लेट रे मु ब्लॉगटा स्टार्ट कर पकई न था स्टार्ट कर दे थोड़ा देखिए देखो गाइस भागवत पढ़ुचंते व्याख्या मते दृढ़े न धरे हृदय गति दिने को प्रहलाद आनी कौशल बसाई नृपमणि अनेक अलंकार देई सानंदे पुत्र कुपुछई सानंदे पुत्र कुपुछई सानंदे पुत्र कुपुछई हे पुत्र सुन राजनीति सार तू जहा गुरु मुखे सुनु सुनु ताहा सुचिते न प्रमाणु मुहि सुखिली भलेया कह तू साधु मनु जहा जे राजनीति चिते धरे केबे शत्रु को न डरे संग्रामे रिपु जय कले से राज मुख भुंजे भले विद्या पढ़िलु एते काल भल कि मनु मते बोल पिता वचन पुत्र शुणी कहे निवेशी सिरे पानी कहे निवेशी सिरे पानी कहे निवेशी सिरे पानी प्रहलाद उपाध्याय जे साधु शास्त्रे मोर चित शुण कहवा मो तो अग्रती मोहि मोर प्राणी चित्यंतर करे देखई गृहे अंधकूप आत्मा निपात महाताप यहा दूरे परिहर हिरण्य एपटे देखो मामा झील और माई बही ठीक अच्छे तो गाइस मैं सपोर्ट आसिली एपटे तो मामा बसते ये आम झी लाज कर माँ जो कटा राति खाया हम आज आम ये पढ़ुं तार जीवन कारण ध्यान सुन अहई दास अहई दास जगन्नाथ सप्तम स्कंदे भागवत ए पिता पुत्र संवाद शुणते न लागे प्रमाद शुणते न लागे प्रमाद शुणते न लागे प्रमाद इति श्रीमद्भागवते महापुराणे परमहंस्या सरितया वैशिष्या सप्तम स्कंदे हिरण्यसुख प्रहलाद संबोधे नाम पंचम अध्याय षष्ठ अध्याय प्रहलाद उपाध्याय
ଷ୍ଟାର୍ଟ ହେଇଗଲା। ଗୋଟା ଅଧା ପଡ଼ା ହେବନି ବନ୍ଦ କର ବନ୍ଦ କର। ନାଇଁ ମୁଁ କ'ଣ କହୁଛ? ଆଉ ବନ୍ଦ କରିଦିଅ। ନାଇଁ ମୁଁ ବନ୍ଦ କରିବି। ପଢ଼ା ହବ ପଢ଼ା ଆଉ ପଢ଼ା ହବ ନାଇଁ କିଛି ନାହିଁ ମୁଁ କାଲି ପଢ଼ାବ। ଓହୋ ପଢ଼ିବେ ନା ଗୋଟେ ଅଧା ଦୁଇ ଅଧା ନ ପଢ଼ିଲେ ଆଉ କ'ଣ 5-10 ମିନିଟ୍ ଲାଗିବ ସେଥିରେ କ'ଣ ହଉ ହେଲା ଆପଣ ନାଇଁ କରିଦେଉଛ ପଢ଼େ ନା ଦିନରେ ପାଉଛି ପଢୁ ହଁ କିଛି ନାହିଁ ଦିଆସିଲି କାଟି ଦିନଟା ହଁ ରହିବ ହଁ ହଁ ତାଙ୍କର ସିଏ ଜାଣିପାରିବେନି ମୁଁ କୋଉଠି ରଖିବି ମୁଁ ଖାଲି ମୁଁ ଖାଲି ଏକା ପଢିବି ଆଉ କ'ଣ ପାଇଁ ପଢ଼ିବେ ପଢିବେ କିଛି ଅସୁବିଧା ନାହିଁ। କ'ଣ ପଢିଲେ କ'ଣ ଖରାପ ଦିନରେ ଗୋଟେ ପଢିଲେ ଭଲ ନା ଦେଖନ୍ତୁ ଦେଖନ୍ତୁ ମାମୁଁ ଘର ଠାକୁର ତଳେ ଇଶାଣ ଉପରେ ଏଠି ଠାକୁର ଏଠି ଉପରେ ଅଧା ଠାକୁର ଏମିତି ଅଛି ଠିକ୍ ଅଛି ଗାଇସ୍ ପରେ ଦେଖାଉଛି। ଆଜି ମାମୁଁ ଘରେ କ'ଣ ଖାଉଛୁ? ରୁଟି ଆଉ ବନ୍ଧାକୋବି ଆଳୁ ଭଜା ଆଉ ପିଆଜ ଟେଷ୍ଟି ହେଇଛି ପୁରା। ପୁଅ ଅନେଇଲେ ଭଲ ଲାଗୁଛି? ଯାଉନୁ ତୁ ସାଙ୍ଗ ତାଙ୍କ ସାଙ୍ଗେ ଖାଇବୁ ଖାଳେ ରୁଟି କ'ଣ ତୋତେ ଏଇଠି ଦେବେ ଯା ଆସୁନୁ ବିଲେଇଟା ତାଙ୍କ ଘରେ ଅଛି। ଆଉ ଗୋଟେ ବିଲେଇ ଥିଲା କୁଆଡ଼େ ଗଲା? ଦୁଇଟା ବିଲେଇ ନେଇଗଲା। ଏଇଟା କିନ୍ତୁ ଖାଇକିରି ବଢ଼ିଆ ଭାଲୁ ବଢ଼ିଆ ହେଇଛି। ଏଇଟା ତାରି ଗୋଟେ ପୋଷାଟା ଥିଲା ନେଇଗଲା ହାତ ବଗେରା ଶିଶୁ। ମୁଁ ସକାଳୁ ଉଠିକି ଆସିଛୁ ନାଳକୁ ଦେଖନ୍ତୁ ସକାଳୁ ସକାଳୁ ଉଠିକି ନାଳକୁ ପଳାଇଛୁ ବାହାରୁ ଦେଖନ୍ତୁ ଏଠି ଗୋଟେ ଭାଇଟେ ଟୋଟାଲ ଦେଖନ୍ତୁ ଗାଇସ୍ ଏଇଟା ଟୋଟାଲ କେନାଲଟା ଓ ସାଡ଼େ ପୁରା ଲମ୍ବିଛି ଏଠି ମାମୁଁ ଦେଖୁଛନ୍ତି ମାଛ ଓ ସେଠି ଜିନିଷ ହେଉଛି ପ୍ରବଳ ମାଛ ଦେଖନ୍ତୁ ପୁରା ଦେଖାଯାଉଛି। ଏବେ ଭାସୁଛନ୍ତି ମାଛ ଗୁରା ଦେଖାଯାଉଛି। ଓ ସାଡ଼େ କେତେ କେତେ ଦେଖିବେ ପୁରା ବହୁତ ମାଛ ସେଠି ସେପଟେ ପାଣି କମିଯାଉଛି ଏଠି ଅଜା ବି ଆସିଗଲାଣି ମାଛ ଧରିବାକୁ ତାଙ୍କ ଜାଲ ନେଇକି। ଅଜା ମାଛ ଧରିବେ ଦେଖିବା। ଦଳ ଆସିକି ଲାଗିଛି ଏଠି ସବୁ। ଟିକେ କ୍ଲିୟର ଦେଖାଯାଉଥିବ ସେମାନେ ଆସୁଛନ୍ତି।
ଦେଖିବା କେତେ ମାଛ। छोटा बा बाहर बाहर पड़े आई कुत्ते अच्छा आसुचंती काचटे दीटा बा एटी दीटा चुना माछ चिंता माछ देखो मु चाइना कोटा नालिया राति सारा यही गाड़ी ये पानी आखे पूरा टंकी रहा मम्मी लड़े कुले सब नहीं पेले में भी क्या देते सब देखिए ये बम्मी अच्छा ମାନେ ସେ ଦିନ ମୋର ହୋଇଛି ତଳେ ସେ ଦିନ ପଛରୁ ହୋଇଛି ସେ ବାଡ଼ିଟା କାଟି ଦେଉନା बम्मी अच्छा ये देखे करे अच्छा ଦୂର କଟିଆ ଫେରିଲା କଟିଆ ନାହିଁ ଏଠି ଏଠି କିଛି କଟିଆ ନାହିଁ आउटे पड़े कंटेड हाँ तो मामा आई हाँ घर बा ଚାନ୍ଦି ଜାଗାରେ ନାହିଁ माछ हाँ हाँ बड़ा बमी गुरा इटा कौन
ଏଇଟା ମମି ଛୁଆ ହାତରେ ଗୁରେଇ ହେଇଯିବ ସବୁ ମୁଡ଼ି ଯାଉଛନ୍ତି ଆଜ୍ଞା କାମୁଡ଼ି ଦେଇଯିବ ସେଠି ଦେଲେ ନାଇଁ ସବୁ କାମୁଡ଼ି ଦେଇଯିବା କାମୁଡ଼ି ନେଇଛି ସେ ସାର୍ ନାଗୁଛୁ ଆଜ୍ଞା ନାଗୁଛୁ ଥୋପଣ ଲାଗି କେତେ କେତେ ବମି ପଡ଼ିଛନ୍ତି ଗୋଟେ ବମି ଦେଖିଦିଅ ଦେଖନ୍ତୁ କରେଣ୍ଟ ମାଛ ଆମେ ଧରିଲି ବି ହାତ କରେଣ୍ଟ ମାରୁନି ଏଇଟା କରେଣ୍ଟ ମାଛ ଏଠି ଗୋଟେ ରହିଗଲା କାଟିଆ ସବୁ ଇଏ ଅଛି ଠିକ୍ ଅଛି ମୁଁ ଆଡ଼େ ପରେ ଦେଖାଉଛି ବେଙ୍ଗ ଫୁଲା ଯେଉଁଟାକି ପଫର ଫିସ୍ ପୁରା ଫୁଲି ଯାଇଛି ଏଠି ଏଇଟା କେଉଁ ଗଛ ଏଇଟା ମଜା ଲାଗେ ଫୁଲି ଯାଇଛି ବେଙ୍ଗ ଭଳିଆ ଫୁଲିଯିବ ପା ଫୁଲିଯିବ ବେଙ୍ଗ ଫୁଲା କଥା ଦେଖନ୍ତୁ ଗାଈ ସଜା କେଉଁଠିକି ପଳେଇଲେଣି ଏପଟେ ପଛପଟେ ଲଜ୍ଜା ଦେଇକି ଓ ସେଠି ଜାଲ ପକେଇବେ ଏଇଠୁ ଗୋଟେ ଆଇଫୋନ୍ ସୁଟିଂ କରିବ ସେ ପକଉଥିବେ ସ୍ଲୋମୋ କରିଦେବେ ଓ ତେଲ ତେଲ କିନ୍ତୁ ବାହାରିଛି କିଏ गाइस ମୁଁ ତ ଜାଣିଛି ଆଜି ମାମୁଁ ଘରକୁ ପଳେଇ ଆସିଲୁଣି ପୋଲିଆକୁ ଆଜି ସକାଳେ ଯାଇଥିଲା ସକାଳ ମୁଁ ପଳେଇ ଆଇଲି ତ ଠିକ୍ ଅଛି ଗାଇସ୍ ମାମା ବି ସେପଟେ ମାଛ କାଟନ୍ତି ଆମେ ଏଗୁଡ଼ା ଧରି କାଟିଥିଲୁ ଏଇଠି ଠିକ୍ ଅଛି गाइस ଦେଖାଉଛି ଆପଣଙ୍କୁ ଗୋଟେ ନୂଆ ବ୍ଲଗ୍ରେ ଏଇ ବ୍ଲଗ୍ଟି ଯଦି ଭଲ ଲାଗେ ତ ଲାଇକ୍ ସେୟାର ସବସ୍କ୍ରାଇବ୍ ନିଶ୍ଚିତ କରିବେ ବାଏ।